ປີນີ້ ລະປີໜ້າ ລາງເທື່ອເຈືອງມີເງິນມີຫາໄດ້ ກໍແມ່ນວ່າໃຫ້ລາວຊັກລ້ອງເລີຍບັດນີ້ພີ່ນ້ອງ ຊັກລ້ອງ ແລ້ວກໍຫາມັນມາປູກບັດນີ້ປີໜ້ານະພີ່ນ້ອງເນາະ. ປີນີ້ກໍຈະໄຖໄວ້ ຖ້າວ່າມັນບໍ່ມີ ໄຖໄວ້ ໃຫ້ນ້ອງເພິ່ນປູກເຂົ້າຄືເກົ່າເນາະ. ຊູມເບິ່ງໃກ້ໆ ພີ່ນ້ອງເອີຍ. ອັນນີ້ຈະເປັນ ຍ່າງເລາະມາກ່ອນເນາະ. ອັນນີ້ຈະເປັນຜັກຫອມພີ່ນ້ອງເອີຍ ຜັກຫອມ. ຄັນເມືອບ້ານກະຫົດຜັກນີ້ກະ ນະ ມາພົບມາເຈີກັນ ບັນຍາກາດຍາມເຊົ້າພີ່ນ້ອງເອີຍເນາະ ປະມານ 7 ໂມງ. ໃນຕອນນີ້ກະຕອນເຊົ້າວັນທີ 26 ມີນາ ໃກ້ຊິສິ້ນເດືອນ ແລະກະໃກ້ຊິສິ້ນໃຈແລ້ວພີ່ນ້ອງເອີຍເນາະ. ໂອ້ຍ ແປັບດຽວ ສິ້ນເດືອນສະເທືອນໃຈແລ້ວນີ້ ເພິ່ນຮ້ອງນີ້ພີ່ນ້ອງເນາະ. ເນາະ ເອົາ ເກັບກວາດຄືເກົ່າພີ່ນ້ອງເອີຍ. ໝ່ອງເຮົານັ່ງ ໝ່ອງເຮົາຊົນ ໃບໄມ້ມັນຕົກ ມັນລົງມາແລ້ວກໍກວາດໄປ ຍາມເຊົ້າຍາມແລງ ກວາດໃຫ້ມັນຮົກ ແລ້ວກໍມີແຕ່ມົດເດ້ພີ່ນ້ອງ. ໂອ້ ມົດຫຼາຍ ມົດຫຼາຍແຮງຢູ່ນີ້ເນາະ. ເອົາ ດຽວອັນນີ້ກ່ອນພີ່ນ້ອງເນາະ. ໝາກກ້ວຍກໍພີ່ນ້ອງເອີຍ ກິນບໍ່ທັນ ມັນຈົນວ່າມັນຊິຫຼຸດແລ້ວນີ້ ມັນອັນນີ້ເບິດແຫຼະ ມັນເປື່ອຍເນາະ. ມີຢູ່ສອງເຄືອ ແລ້ວກະອີກເຄືອໂຕໜຶ່ງຫັ້ນເຕັມເຄືອແລ້ວ ບໍ່ເຊີງຕັດເອົາໄປໃຫ້ ຝາກທາງເອື້ອຍອາລົມດີຢູ່ຮ້ານກັບເຂົ້າມື້ວານນີ້ພີ່ນ້ອງເນາະ. ເພາະວ່າກິນບໍ່ໄຫວເນາະ. ເບິ່ງກ່ອນ ຖ້າວັນເວລາມີກະພີ່ນ້ອງເນາະ ທາງພີ່ນ້ອງ FC ຄອມເມັນມາກະໃຫ້ປອກ ແລ້ວກະຜ່ານໆ ແລ້ວເອົາໄປຕາກແດດຫັ້ນນະພີ່ນ້ອງເນາະ. ໂອ້ ຄືຢູ່ເດ້ພີ່ນ້ອງເນາະ. ເອົາ ດຽວຊິລອງເບິ່ງເນາະ. ເອົາ ກາບທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນເດີພີ່ນ້ອງເດີເນາະ. ພົບເຈີກັນອີກຄືເກົ່າຄືເດີມເນາະ. ເອົາ ກ່ອນອື່ນກະຂໍໂທດຂໍອະໄພທາງພີ່ນ້ອງຫຼາຍໆເນາະ ອັນທີ່ອັນນີ້ແຫຼະພີ່ນ້ອງ ຍັງບໍ່ທັນໄດ້ອາບນ້ຳອາບໃນເນາະ ແລ້ວກະຕື່ນມາແລ້ວກະນີ້ແຫຼະພີ່ນ້ອງ ປັດກວາດ ແລ້ວກະມາຕິດຕາມເບິ່ງສຳລັບທາງສວນຜັກເຮົາບາດນີ້ເນາະ. ສວນຜັກສວນຫຍ້າ ໂອ້ ພີ່ນ້ອງເອີຍ ນານເລີຍ ຖືວ່າສອງສາມມື້ແລ້ວເນາະ ບໍ່ໄດ້ຖ່າຍທຳໃຫ້ພີ່ໃຫ້ນ້ອງຕິດຕາມເບິ່ງນຳກັນ ເພາະວ່າຢາກໃຫ້ມັນຫ່າງໄລຍະມື້ສອງມື້ແລ້ວຈັ່ງຊິມີຄວາມແປກຫູແປກຕາແດ່ຈັກໜ້ອຍນະພີ່ນ້ອງເນາະ. ດຽວລຸ້ນຊົມເບິ່ງນຳກັນເນາະພີ່ນ້ອງເນາະ. ເອົາ ແລ້ວກະແຈ້ງພີ່ແຈ້ງນ້ອງນຳກັນເນາະ ຕິດຕາມເບິ່ງນຳກັນ ປະມານ 9 ເຖິງ 10 ໂມງຂອງມື້ນີ້ເນາະ. ການໄຟຟ້ານີ້ ບ່າວຊຽງຄຸຍມື້ວານນີ້ ເພິ່ນວ່າມື້ນີ້ເພິ່ນຈະໄປຕິດຕັ້ງໃຫ້ເນາະ ຢູ່ເຮືອນທາງລຸງເຮີມ ຫຼືວ່າທາງທີມງານ ຫຼືວ່າອີກຫຼັງໜຶ່ງຫັ້ນແຫຼະພີ່ນ້ອງເນາະ. ເພາະວ່າວຽກໂຕນີ້ທາງບ່າວຊຽງກະຕິດຕາມເນາະ ຕັ້ງແຕ່ພຸ້ນແຫຼະພີ່ນ້ອງ. ແລກໆກະແມ່ນທາງເອື້ອຍໃຈດີຈາກຝັ່ງໄທເນາະ ເພິ່ນໄດ້ຝາກເງິນມາໃຫ້ທາງບ່າວຊຽງໄດ້ຊື້ຫຼອດໄຟ ແລ້ວກະມີສາຍໄຟນຳເນາະ. ແລ້ວກະຕາມມາບາດນີ້ບໍ່ມີຄ່າຈ້າງບາດນີ້ພີ່ນ້ອງເນາະ ຄ່າເດີນສາຍໄຟຫັ້ນແຫຼະພີ່ນ້ອງ. ມື້ນີ້ກໍໄດ້ທາງເອື້ອຍໃຈດີເນາະ ທີ່ໄດ້ເຊົ່າບ້ານໃຫ້ທາງບ່າວຊຽງຢູ່ໃນຫຼັງນີ້ແຫຼະພີ່ນ້ອງເນາະ. ທາງເອື້ອຍເພິ່ນຊິຊົດຊ່ອຍທາງນັ້ນເນາະ ກໍເລີຍຕິດຕາມວຽກໂຕນີ້ບາດນີ້ພີ່ນ້ອງ. ມື້ນີ້ຊ່າງເພິ່ນຈະໄປຕິດຕັ້ງ ດຽວຈົບຈາກນີ້ແຫຼະ ອາບນ້ຳອາບໃນແລ້ວກໍບ່າວຊຽງຊິລົງໄປພຸ້ນແຫຼະພີ່ນ້ອງເນາະ. ໄປເບິ່ງນຳກັນ ແຕ່ວ່າຖ້າຊ່າງເພິ່ນໄປກ່ອນ ແລ້ວກໍໃຫ້ທີມງານພຸ້ນແຫຼະ ອັນນ່າ ດູແລກ່ອນ ແລ້ວເຮົາຈັ່ງເຂົ້າໄປເບິ່ງນຳກັນອີກເທື່ອໜຶ່ງເນາະພີ່ນ້ອງເນາະ. ແລ້ວກໍວຽກເຮັດສຳລັບທາງອາເຈືອງເນາະ ທີ່ເຮົາກຳລັງຕິດຕາມເນາະພີ່ນ້ອງເນາະ ທີ່ວ່າຈະບຸກເບີກໄຖທີ່ດິນໃໝ່ ກະຕິດຕາມເບິ່ງນຳກັນມື້ນີ້ ເພາະວ່າທາງອາເຈືອງກະຊິໄປບ້ານພໍ່ຕາ ໄປເບິ່ງສວນມັນ ວ່າຊິໄດ້ຫຼືບໍ່ພີ່ນ້ອງເນາະ. ທາງນັ້ນກະ ຖ້າບໍ່ໄດ້ສວນມັນກະແມ່ນຍັງມີອີກທາງອອກທາງໜຶ່ງຢູ່ເນາະ. ອັນນີ້ກະເພາະວ່າທາງອາຈານເນາະ ໂທມາມື້ຄືນນີ້ວ່າ ຖ້າມັນບໍ່ໄດ້ກະທາງອາຈານໄດ້ວ່າໃຫ້ໄຖຄືເກົ່ານະພີ່ນ້ອງເນາະ ໃຫ້ໄຖ ແຕ່ວ່າບໍ່ໃຫ້ໄຖສັກລ່ອງ ໃຫ້ໄຖແບບ ຄືບ້ານເຮົານະພີ່ນ້ອງ ໄຖແລ້ວກໍຄືຄາດເນາະ ທາງອາຈານໃຫ້ປູກເຂົ້າພີ່ນ້ອງເອີຍ ໄຖແລ້ວໃຫ້ປູກເຂົ້າແບບນຳເອົານະພີ່ນ້ອງເອີຍ ເປັນຮ່ອງແບບວ່າປູກເຂົ້າ ປູກເຂົ້າໄຮ່ຄືບ້ານເຮົາຫັ້ນແຫຼະພີ່ນ້ອງເນາະ ເພາະວ່າທາງອາຈານວ່າເພື່ອປ້ອງກັນສິດເນາະ ທາງສິດກໍຄືວ່າປີນີ້ທາງພໍ່ລາວວ່າຊິໃຫ້ໝ່ອງນັ້ນແລ້ວພີ່ນ້ອງເອີຍ ກໍເລີຍວ່າໃຫ້ໄຖຊະ ໄຖໄວ້ປີນີ້ ແລ້ວປີໜ້າລາງເທື່ອເຈືອງມີເງິນມີຫາໄດ້ ກໍແມ່ນວ່າໃຫ້ລາວສັກຮ່ອງເລີຍບັດນີ້ພີ່ນ້ອງ ສັກຮ່ອງແລ້ວກະຫາມັນມາປູກບັດນີ້ປີໜ້ານະພີ່ນ້ອງເນາະ ປີນີ້ກະຈະໄຖໄວ້ ຖ້າວ່າມັນບໍ່ມີໄຖໄວ້ໃຫ້ນ້ອງເພິ່ນປູກເຂົ້າຄືເກົ່າເນາະ ແຕ່ວ່າກະອັນນີ້ເຮົາແນະນຳພູດຄຸຍກັບແຈ້ງພີ່ແຈ້ງນ້ອງນຳກັນກ່ອນ ອັນນີ້ພີ່ນ້ອງເນາະ ແຕ່ວ່າຍັງບໍ່ທັນໄດ້ຖາມທາງອາເຈືອງໄດ້ວ່າທາງນ້ອງເພິ່ນນີ້ຊິພ້ອມຫຼືບໍ່ ອັນນີ້ກະພີ່ນ້ອງເນາະ ໜຶ່ງມາກະໄຖກະຕ້ອງມີເຂົ້ານຳໄດ໋ພີ່ນ້ອງ ໄຖແລ້ວບໍ່ມີເຂົ້າ ກະຫຍຸ້ງອີກຄືເກົ່າອີກພີ່ນ້ອງເອີຍເນາະ ນີ້ກະຕ້ອງຖາມທາງນ້ອງເພິ່ນອີກຄືເກົ່າເນາະ ຟັງເບິ່ງຊ່ວງ ໜ້າຈະເປັນຊ່ວງບ່າຍໂມງ 2 ໂມງພຸ້ນແຫຼະ ລອບເຊົ້ານີ້ທາງນ້ອງເພິ່ນໜ້າຈະເດີນທາງໄປແລ້ວພີ່ນ້ອງເອີຍເນາະ ເພາະວ່າເວົ້າກັນມື້ວານນີ້ ວ່ານ້ອງເພິ່ນກໍຍັງຕິດຕາມຢູ່ ຍັງຢາກໄດ້ຢູ່ເນາະ ເອົາ ດຶງເອົາພີ່ນ້ອງເອີຍ ຄວາມສາມາດເນາະ ບໍ່ເຮັດກໍບໍ່ໄດ້ ເວົ້າຫັ້ນແຫຼະ ເພິ່ນໃຫ້ໂອກາດເຮົາສ່ຳນີ້ ແລ້ວກໍຖ້າເຮົາບໍ່ດຶງເອົາ ບໍ່ໄຄ່ຄວ້າເອົາກໍ ໂອ້ຍ ບໍ່ຈັກຄຳຊິເວົ້າແລ້ວພີ່ນ້ອງເອີຍເນາະ ເພາະສະນັ້ນກໍຂະຫຍັນ ແລ້ວກໍໝັ່ນພຽນ ອົດທົນເອົາເນາະ ຢາກໄດ້ຫຍັງກໍອົດສູ້ເອົາແຫຼະພີ່ນ້ອງເອີຍເນາະ ທາງພໍ່ນ້ອງເປວກໍຈະທຳໜ້າທີ່ເຕັມທີ່ເນາະ ເທົ່າທີ່ເຮັດໄດ້ພີ່ນ້ອງເອີຍ ທີ່ທາງຜູ້ໃຫຍ່ມອບໝາຍມອບງານໃຫ້ເນາະ ຫັ້ນແຫຼະພີ່ນ້ອງເອີຍເນາະ ກະແຈ້ງພີ່ແຈ້ງນ້ອງປະມານສ່ຳນີ້ກ່ອນເນາະ ແລ້ວກະທາງສາວສີຫຼໍ່ແຄເຮົາເນາະ ບັດນີ້ທາງນ້ອງລານະພີ່ນ້ອງເອີຍ ກະດຽວຊິເຂົ້າໄປຢ້ຽມຢາມຖາມຂ່າວນຳກັນອີກເນາະ ທາງນ້ອງເພິ່ນກະມື້ນີ້ໄດ້ຍິນວ່າທາງພີ່ເຂີຍຈະໄປຕັດໄມ້ໝ່ອງໄຮ່ໃຫ້ວ່າຊັ້ນພີ່ນ້ອງເນາະ ຕັດໝ່ອງມັນກົກໃຫຍ່ນະພີ່ນ້ອງ ຕັດໃຫ້ມັນລົ້ມລົງ ແຕ່ວ່າບໍ່ຮູ້ວ່າຊິໄປທັນຫຼືບໍ່ເນາະພີ່ນ້ອງເນາະ ຖ້າທັນກໍດີເນາະ ຊິໄດ້ຖ່າຍທຳໃຫ້ພີ່ໃຫ້ນ້ອງຕິດຕາມເບິ່ງນຳກັນເນາະພີ່ນ້ອງເນາະ ຫັ້ນແຫຼະພີ່ນ້ອງເນາະ ກະດຽວຫົດຜັກກ່ອນເນາະ ໃຫ້ພີ່ໃຫ້ນ້ອງເບິ່ງນຳກັນກ່ອນ ຫ່າງຫາຍໄປສອງສາມມື້ ໂອ້ຍເນາະ ສວນຜັກເຮົາມີແຕ່ຫຍ້າພີ່ນ້ອງເອີຍເນາະ ໂອ້ຍ ເອົາ ຜູ້ ຊູມເບິ່ງໃກ້ໆ ພີ່ນ້ອງເອີຍ ອັນນີ້ຈະເປັນ ຍ່າງເລາະມາກ່ອນເນາະ ອັນນີ້ຈະເປັນຜັກຫອມພີ່ນ້ອງເອີຍ ຜັກຫອມນີ້ອອກແລ້ວ ນີ້ເປັນຈຸ້ມໆ ຕາມມານີ້ກະຜັກບຸ້ງ ຜັກບຸ້ງໜ້ານີ້ນີ້ຫຍ້າບໍ່ມີນີ້ ປອດໄພນະພີ່ນ້ອງເອີຍ ງາມເນາະ ນີ້ກະຜັກກາດ ຜັກກາດອີ່ຫຍັງກໍທີ່ເຮົາຄັ້ນຫັ້ນນະພີ່ນ້ອງ ຜັກກາດຕີນໝີບໍ່ ອີ່ຫຍັງສັກຢ່າງນີ້ແຫຼະ ຕົວນີ້ກໍຄືກັນເນາະ ຕາມມາໃນຜັກບົ່ວ ຜັກບົ່ວນີ້ບໍ່ຊຽງເອົາມາບົງ ວານນີ້ຊື້ຢູ່ຮ້ານເຂົາເຈົ້າຂາຍ ເພາະວ່າອັນວ່າຊິເອົາເປັນຫົວລະບໍ່ມີພີ່ນ້ອງ ຫາຢູ່ໃສກໍບໍ່ມີຈັກເທື່ອ ກໍເລີຍເອົາວິທີນີ້ມາບົງເບິ່ງເນາະ ເຮົາກໍພະຍາຍາມຫົດນ້ຳເລື້ອຍໆ ຖ້າວ່າມັນຕິດກໍຖືວ່າໂອເຄພີ່ນ້ອງເອີຍ ຜັກບົ່ວນ້ອຍແລ້ວ ບໍ່ແມ່ນຜັກບົ່ວໃຫຍ່ເດ້ພີ່ນ້ອງ ຖ້າຜັກບົ່ວໃຫຍ່ນີ້ມີຫຼາຍ ບໍ່ຊຽງບໍ່ເອົາ ມັນບໍ່ຫອມ ເນັ້ນຜັກບົ່ວນ້ອຍ ຜັກປ້ອມກັບຜັກບົ່ວອີ່ຫຍັງເກາະ ຜັກຫອມປ້ອມກໍຄືກັນ ອັນນີ້ກໍຜັກຫອມປ້ອມນ້ອຍ ອັນນີ້ກໍພີ່ນ້ອງເອີຍ ກຳລັງຂຶ້ນ ຫົດເຊົ້າແລງ ເຊົ້າແລງເດ້ພີ່ນ້ອງ ດິນຈັ່ງຊຸ່ມ ອັນນີ້ກໍພີ່ນ້ອງເນາະ ເນາະ ເອົາ ດຽວຫົດກ່ອນພີ່ນ້ອງເອີຍ ເພາະວ່າດີແຕ່ອັນນີ້ເນາະ ທາງສາຍຢາງເນາະ ຫຼວງຕາມາໃຫ້ພີ່ນ້ອງເອີຍ ຫຼວງຕາຝາກເງິນມາແລ້ວ ໃຫ້ທາງບໍ່ຊຽງນີ້ຊື້ສາຍຢາງເນາະ ເປັນຍັງໄຄຢູ່ພີ່ນ້ອງ ບັດແຕ່ກ່ອນນີ້ຫິ້ວ ໂອ້ຍ ປວດເບິດພີ່ນ້ອງເອີຍ ມັນໄດ້ຫາຖັງລອງມາອີກ ນີ້ກະກົກກ້ວຍ ໂອ້ຕາຍ ຫົດເຊົ້າຫົດແລງ ຄິດຢາກຫົດຍາມໃດກໍຫົດ ອັນນີ້ກະພີ່ນ້ອງ ເພາະວ່າມັນປູກມາໃໝ່ ຢ້ານມັນຕາຍ ຊິຕິດບໍ່ຕິດແລ້ວອັນນີ້ກະ ໂອ້ ຍັງໄຄ ແຕ່ກ່ອນມັນຊິຢູ່ໜ້າບ້ານ ແລ້ວບັດນີ້ທາງລົດເຮົາທ່ຽວໄປແລ້ວ ຢ້ານມັນຢຽບ ດຽວມັນຊິຕາຍພີ່ນ້ອງ ມັນບໍ່ມີຢູ່ຊ້ຳ ກໍເລີຍເອົາກົ້ນມາປູກຢູ່ພີ້ ແລ້ວກໍຈອຍໃສ່ໃນຮິມພຸ້ນລະ. ເອົາໄລ່ມາພີ້ກ່ອນ. ສາຍຢາງນີ້ຍາວພີ່ນ້ອງເນາະ ປະມານ 10 ພຸ້ນລະ ວ່າໄກຢູ່ ຮອດສານພະພູມພຸ້ນລະ. ມ່ວງກໍບໍ່ຄ່ອຍມີໝາກເນາະ. ໂອ້ຍ ໝາກນ້ອຍໆ ພີ່ນ້ອງ. ບໍ່ຫົດນີ້ຕ້ອງຫົດແຕ່ເຊົ້າເລີຍພີ່ນ້ອງ ເພາະມັນຊ່ວງ 9 ໂມງເຖິງ 10 ໂມງມານີ້ແດດແຮງ ແຕ່ມັນຢ້ານວ່າເຮົາຫົດຊ່ວງປະມານນີ້ແຫຼະ ຢ້ານມັນຕາຍ. ໄປຖ່າຍຄລິບນີ້ ໂອ້ຍ ເພື່ອຊິໄດ້ຄລິບພີ່ນ້ອງເນາະ ມັນອາກາດຮ້ອນແຮງ ໂທລະສັບນີ້ມັນຕັດ ມັນແຄນເຊິນອອກເລີຍພີ່ນ້ອງ ມັນຢ້ານລະເບີດ ມັນຣີເຊັດອອກເລີຍ ກໍເລີຍເອົາຍາມເຊົ້ານີ້ແຫຼະພີ່ນ້ອງເອີຍເນາະ. ມີແຕ່ຫຍ້າພີ່ນ້ອງເນາະ ໂອ້ຍ ເວລາມາລົກຫຍ້າເອົາອີກເດ້ນີ້ກະ ກັບຂີ້ຝຸ່ນເຮົາເນາະ ຂີ້ຝຸ່ນກໍເບິດແຫຼະ ແລ້ວຂຶ້ນໄປເຂດບ້ານແກ້ງຈອງພຸ້ນລະ. ໃຫ້ນ້ອງເພິ່ນຮ່າຍໃຫ້ອີກ ກໍຊື້ນຳນ້ອງເພິ່ນຄືເກົ່າຫັ້ນແຫຼະມາໃສ່ ສອບລະ 20 ພັນ 30 ພັນ. ທາງນ້ອງນິວກໍເມືອບ້ານເມື່ອວານເມື່ອກ່ອນນີ້ພີ່ນ້ອງເອີຍ ຂຶ້ນມາໄດ້ 2 ເຖິງ 3 ມື້ນີ້ແຫຼະ ລາວກໍເມືອບ້ານອີກແຫຼະ. ໄປໆມາໆເນາະ ຄືວ່າແຫຼະ ໄວລຸ້ນພີ່ນ້ອງເນາະ ກໍບໍ່ຕິນ້ອງເພິ່ນ ໄວລຸ້ນ ໄວລຸ້ນເຂົາເຈົ້າມີວຽກທາງນັ້ນທາງນີ້ແດ່ ເຮົາບັດຜູ້ເຖົ້າແດ່ບັດນີ້ເນາະ ລູກສອງແຫຼະ ຊິແລ່ນພຸ້ນແລ່ນພີ້ ບັດມັນຈັກແນວໃດພີ່ນ້ອງເອີຍ. ເອົາເປັນໝ່ອງພື້ນຖານໝ່ອງໃດໝ່ອງໜຶ່ງຊະເນາະ ໄປ ຊິໄປໆມາໆ ກໍມັນກໍບໍ່ຄັກປານໃດ. ການໃຊ້ຈ່າຍເຮົານີ້ແຫຼະພີ່ນ້ອງເອີຍ ມັນເປືອງຢູ່ແລ້ວ ກະແນ່ປັກຫຼັກປັກຖານອົດເອົາກ່ອນ. ອັນນີ້ກະສິ້ນເດືອນພຸ້ນແຫຼະພີ່ນ້ອງເອີຍເນາະ ສິ້ນເດືອນແລ້ວກະຈັ່ງຊິເມືອບັດນີ້ ເພາະວ່າເດືອນຊິມານີ້ອາດຈະໄດ້ຍິງຍາວແດ່ລະພີ່ນ້ອງ ຕັ້ງແຕ່ວັນທີ 11 ພຸ້ນບໍ່ຈັກພີ່ນ້ອງເນາະ ເພາະວ່າຢູ່ບ້ານນີ້ກະມີງານບຸນປະຈຳປີ ບຸນບັ້ງໄຟ 11 12 ແລ້ວກໍຕໍ່ສົງການອີກບັດນີ້ພີ່ນ້ອງເນາະ. ອັນນີ້ເຮົາກໍເທື່ອກໍຢູ່ຫຼິ້ນນຳຄອບຄົວ ຫຼືວ່ານຳໝູ່ຄູ່ແດ່ເນາະ ສົງການປີໃໝ່ລາວ ຫົດນ້ຳສົງພະ ທັງພະໃນບ້ານ ທັງພະສົງເນາະ ພະພຸດທະຮູບນຳພີ່ນ້ອງ ສົງນ້ຳ ຫຼືວ່ານຳໝູ່ຄູ່ນຳເນາະ ໃຫ້ຢູ່ດີມີແຮງໝັ້ນຍືນ ຖືວ່າຢ້ານໄດ້ຍິງຍາວແດ່ນະພີ່ນ້ອງ ຢ້ານ 17 18 ຢ້ານໄດ້ເຮັດງານຕໍ່ ກໍຢ້ານໄດ້ຂາດງານຫຼາຍມື້ ກໍເລີຍເດືອນນີ້ກໍສະຕາດໃຫ້ມັນສິ້ນເດືອນກ່ອນເນາະ ຈັ່ງເມືອບ້ານ. ທາງແມ່ນ້ອງເປວກໍໄຄແດ່ພີ່ນ້ອງເນາະ ຢູ່ບ້ານນັ້ນແຫຼະ ທາງລູກເມຍກໍເຂົ້າໃຈຢູ່ ເຮັດວຽກເຮັດງານ ເພາະວ່າຕ່າງຄົນຕ່າງບໍ່ເຂົ້າໃຈກັນນີ້ ໂອ້ຍ ບໍ່ໄດ້ແຫຼະພີ່ນ້ອງເອີຍ ມັນຊິມີພິດມີໄພນຳກັນລະມັນຍາກ ບໍ່ຢາກເວົ້າຫຼາຍເນາະ ເວົ້າຫຼາຍມັນກໍຜິດກັນ ແລ້ວມັນກໍຢູ່ນຳກັນຍາກພີ່ນ້ອງ. ເພາະສະນັ້ນກໍໃຫ້ເຂົ້າອົກເຂົ້າໃຈນຳກັນ ຕ່າງຄົນກໍຕ່າງສູ້ ຕ່າງຄົນກໍຕ່າງທຳມາຫາກິນຊ່ອຍກັນ ໄດ້ສ່ຳໃດກໍເອົາສ່ຳນັ້ນແຫຼະພີ່ນ້ອງເອີຍເນາະ. ຝືນຫຼາຍກໍເຈົ້າຂອງກໍປ່ວຍອີກ ໜັກມາຍາກອີກ. ຄັນເມືອບ້ານກະຫົດຜັກນີ້ກະ ທາງບ່າວບຸນສາລະວັນພີ່ນ້ອງເນາະ ລາວກໍຖາມທາງບ່າວຊຽງຢູ່ວ່າ ຖ້າວ່າເຈົ້າເມືອມື້ໃດ ດຽວຂ້ອຍຊິໄປຫົດຜັກໃຫ້ເດີ ລາວວ່າ. ລາວກໍບອກຢູ່ພີ່ນ້ອງ ກໍບໍ່ຍາກດອກເນາະທີມງານ ແຕ່ວ່າບໍ່ມີໃຜເຂົ້າມາ ເພາະວ່າໜຶ່ງມາກໍຕ່າງຄົນຕ່າງໄປເຮັດວຽກເຮັດງານພີ່ນ້ອງເອີຍ. ເລີກມາຕອນແລງນີ້ກໍເຂົ້າເຮືອນໄປເຮືອນມັນ ແລ້ວກໍແມ່ນ ອັນນີ້ຄືບ່າວຊຽງກໍເຂົ້າມາເຮືອນ ກໍແມ່ນບໍ່ຢາກອອກໄປທາງອື່ນນັ້ນລະພີ່ນ້ອງ ມັນເມື່ອຍ. ບາງເທື່ອກໍຄືໄປເຮືອນລຸງເພິ່ນກໍບາງເທື່ອກໍຢາກໄປຢູ່ ບາງເທື່ອກໍໄປ ບາງເທື່ອກໍບໍ່ໄປ ນອກຈາກມີແນວຢູ່ແນວກິນ ແບບທາງຜູ້ໃຫຍ່ເພິ່ນຢາກໃຫ້ລ້ຽງເຂົ້າລ້ຽງນ້ຳກໍຈັ່ງຊິໄປ ເພາະວ່າເຮົາເຂົ້າມາເຮືອນ ເຮົາກໍບໍ່ຢາກອອກໄປພີ່ນ້ອງ ບໍ່ຢາກປະເຮືອນປະຊານແຫຼະພີ່ນ້ອງເນາະ ເພາະວ່າເຮົາກໍມີອັນນີ້ແຫຼະ ໜຶ່ງມາເຈົ້າຂອງມາຢູ່ຄົນດຽວແດ່. າ ນີ້ແຫຼະພີ່ນ້ອງ ຫົດຜັກຫົດຫຍ້າ ກວດຜັກກວດໝີ່ໄປນີ້ແຫຼະ ເຮັດໄປນີ້ແຫຼະ. ໝາກມ່ວງກະນັ້ນຢູ່ພີ່ນ້ອງເອີຍ ແຕ່ວ່າມັນຫຼົ່ນເນາະ. ອັນນີ້ໝາກມ່ວງໃຫຍ່ ໝາກມ່ວງອັນນີ້ພີ່ນ້ອງ ເຂົາຮ້ອງໝາກມ່ວງພັນອັນນີ້ ພັນຍັກພັນໃຫຍ່. ເອົາ ໂອເຄເນາະ. ນີ້ທາງຫຼັງນີ້ກໍມັນຊຸ່ມຢູ່ພີ່ນ້ອງເອີຍ ດຽວຄ່ອຍຫົດ. ອັນນີ້ຊິເປັນແມງລັກໂຕນີ້ເນາະ ຫຼືວ່າຜັກອີ່ຕູ່ ກຳລັງຂຶ້ນ ກຳລັງຂຶ້ນພີ່ນ້ອງ. ດຽວສາຍຢາງກໍດຽວຈັ່ງຄ່ອຍກູ້ດຶງອອກມາ. ຫຍ້າກໍເລີ່ມປົ່ງແລ້ວພີ່ນ້ອງເອີຍ. ຫຍ້ານີ້ເລີ່ມປົ່ງແລ້ວ ເພາະວ່າຕັດນານແລ້ວ ເກືອບເດືອນປາຍແລ້ວ. ເຊັງອັນນີ້ອອກກ່ອນ ມັນຊິບໍ່ຕິດແລ້ວນະ. ນີ້ເອົາກົ້ນອອກມາປູກໃໝ່ພີ່ນ້ອງ ຊິຕິດບໍ່ຕິດແລ້ວ. ໂຕນີ້ນຳ. ມັນບໍ່ງາມ ມັນຫົກຫຼາຍກໍຈັກແນວໃດພີ່ນ້ອງເອີຍເນາະ. ຍ່າງເລາະເບິ່ງສວນກ່ອນ. ແຕ່ເຫິງແລ້ວພີ່ນ້ອງ ໄປໄດ້ເລາະເບິ່ງເນາະ. ອັນນີ້ຫົວຈັງໄຄອັນນີ້ເນາະ. ໂອ້ ຫົວບັກໃຫຍ່. ປ່ອງຫຍັງອັນນີ້. ໂອ້ ດີໆ ນີ້ ຄຸຍໜູ. ໂປ່ງໆ ຢູ່. ນັດອັນບໍ່ຄ່ອຍງາມເນາະ ນັດ. ເປັນໝາກແລ້ວພີ່ນ້ອງ. ງັດ. ປ້າ ນີ້ເນາະ ຂ່າໃຫຍ່ເດ້ນີ້ພີ່ນ້ອງເອີຍ. ຄິດເຫັນແຕ່ນ້ຳກະປຸ້ນ ນ້ຳຂະໜົມຈີນເທົ່ານັ້ນແຫຼະນີ້ພີ່ນ້ອງເອີຍເນາະ. ອັນນີ້ນີ້ແຊບ. ໃບມ່ວງ ບໍ່ມີໝາກໄດ໋ກົກນີ້. ປາດໂທ້ ຫຍັງອັນນີ້ ແມງກະດອຍພີ່ນ້ອງເອີຍ ເຕັມຢູ່ນີ້. ໂອ້ຍ ໂອ້ ແມງກະດອຍເນາະ ຢູ່ບ້ານນີ້ແຕ່ກ່ອນນີ້ກໍກິນພີ່ນ້ອງ ແຕ່ຍັງນ້ອຍ ມັນຈະມັກຢູ່ນຳກົກໝາກບົກ ກົກໝາກບົກເນາະ. ຫຍ້າກໍອີກປະມານ ໃຫ້ມັນສູງຂຶ້ນອີກຈັກໜ້ອຍກ່ອນພີ່ນ້ອງ ດຽວຊິໃຫ້ທາງອາເຈິງມາຕັດເນາະ. ອັນນີ້ມັນຍັງສັ້ນແດ່ ມັນກະເທີນພີ່ນ້ອງ ຂຶ້ນອີກຈັກໜ້ອຍກ່ອນ ໃຫ້ນ້ອງເພິ່ນຕັດ ແລ້ວກະຊິໃຫ້ຄ່າຈ້າງຫັ້ນແຫຼະພີ່ນ້ອງເນາະ. ຈະຄວາຍໜູໂພດແຫຼະນີ້ພີ່ນ້ອງເນາະ. ເອົາລະພີ່ນ້ອງເນາະ ພາພີ່ພານ້ອງເບິ່ງສວນຜັກນຳກັນເນາະ ຫ່າງຫາຍກັນໄປ ສອງສາມມື້ ແລ້ວກໍມາເບິ່ງນຳກັນອີກ ກໍຖືວ່າງາມເນາະ ຂະຫຍັບຂຶ້ນໄປເລື້ອຍໆ ພີ່ນ້ອງ ດຽວກໍໄດ້ກິນ ແຕ່ວ່າຫຍ້ານະພີ່ນ້ອງ ຫຍ້າຫຼາຍຊ້ຳ ແດດ ແດດ ບາດນີ້ເນາະ ເລີ່ມແດດແລ້ວ. ເອົາແຫຼະເນາະ ລາພີ່ລານ້ອງໄປກ່ອນເດີພີ່ນ້ອງເດີເນາະ ດຽວຕິດຕາມ ແລ້ວກໍເປັນກຳລັງໃຈ ກົດໄລກົດແຊໃຫ້ນຳກັນອີກຄືເກົ່າຄືເດີມພີ່ນ້ອງເນາະ ເວລາຈົບຈາກນີ້ແລ້ວກໍຊິເຂົ້າໄປທາງເຮືອນລຸງ ທາງທີມງານເພິ່ນແຫຼະພີ່ນ້ອງ ໄປເບິ່ງການໄຟຟ້າເພິ່ນກ່ອນ ຖ້າເພິ່ນໄປກ່ອນແລ້ວກໍແມ່ນວ່ານັ້ນແຫຼະ ທີມງານແລ້ວເບິ່ງກ່ອນ ແລ້ວເຮົາຈັ່ງເຂົ້າໄປເບິ່ງນຳກັນອີກເທື່ອໜຶ່ງເນາະ. ເອົາ ລາພີ່ລານ້ອງໄປກ່ອນເນາະ ດຽວຈັ່ງໃດກໍຕິດຕາມເບິ່ງນຳກັນ ສວນຜັກສວນຫຍ້າ ສວນທີ່ເຮົາປູກ ແລ້ວກໍເຮົາຕິດຕາມເນາະ ເບິ່ງນຳກັນພີ່ນ້ອງ ວ່າຊິໄດ້ດົກໄດ້ກິນມື້ໃດເນາະ ໜ້າຈະປະມານຊ່ວງເດືອນພຸ້ນແຫຼະພີ່ນ້ອງ ຄ່ອຍໆສົງການພຸ້ນແຫຼະເນາະ ຕາມບ່າວຊຽງເບິ່ງນີ້ ແຕ່ວ່າຜັກບຸ້ງນີ້ ຖ້າວ່າເຮົາຫົດນ້ຳເລື້ອຍໆນີ້ ມັນຊິງາມ ມັນຊິປົ່ງໄວບໍ່ພີ່ນ້ອງເນາະ ອັນນີ້ບ່າວຊຽງກໍຢາກຖາມເທັກນິກໃນການອັນນີ້ແຫຼະພີ່ນ້ອງ ຖ້າວ່າຫົດນ້ຳເລື້ອຍນີ້ ມັນຍາວ ມັນປົ່ງໄວນີ້ ກໍຊິເດ້ງນ້ຳແຫຼະພີ່ນ້ອງ ເພາະວ່າລາງເທື່ອມື້ໃດເຮົາເມືອນີ້ ຄັນແນມັນຍາວນີ້ ລົກເມືອເນາະ ລົກມາກິນຢູ່ບ້ານພຸ້ນນຳແດ່ແຫຼະພີ່ນ້ອງເອີຍ. ແຕ່ວ່ານີ້ມັນກໍເລີ່ມຊິໄດ້ປະມານຄືບໜຶ່ງແລ້ວພີ່ນ້ອງ ກໍຖືວ່າໃຫຍ່ໄວຢູ່ເນາະ. ເອົາແຫຼະເນາະ ລາພີ່ລານ້ອງໄປກ່ອນ ບາຍບາຍເດີພີ່ນ້ອງເດີເນາະ ພົບເຈີກັນໃນຄລິບໜ້າເນາະພີ່ນ້ອງເນາະ ສຳລັບທາງບ້ານຊ່ອງບ້ານເຊົາເຮົາເນາະ ບາຍບາຍພີ່ນ້ອງເອີຍ.